गणेशाय नमः। ॐ नमः भगवते वासुदेवाय। नारायणं नमस्कृत्यं नरं चैव नरोत्तमं देवी सरस्वती व्यासं तत्जयमुदीरये। मूकं करोति वाचालं पङ्गुं लङ्घयते गिरिं यत्कृपातमहं वन्दे परमानन्दमाधवम्। भागवत महापुराण तृतीय स्कंद 30 अध्याय। भगवान उवाच कहन्ति प्रभु भगवान ओ मातः सावधान से काल पुरुष पुराण से पुण्य अति बलवान से काल परा कर्म जेते के कहि पारिब जगते ए जेते जीव लोके छन्ति गति केहि न जानती से काल सकल नाशई एणु ता गति के जानई ए चराचर देहधारी जे स्थूल सूक्ष्म आदि करी सकल करई भक्षण क्षुधार्थे जे सने कृपण जेने समीर बलियार जिमुत करई संचार से घनता गति न जाने ते सने होई जीव गणी कालर गति न जानती से काल बसे भ्रमुथांती ए जीव सुख भोग पाई अर्थ उपार्जने भ्रमई विविध दुखे ता संचयी से अर्थ काल जे हरई त्रिलोक सोचे जहा पाई से अर्थ काल विनाशई से काल अति बलियार के जानी पारे गति तार सूक्ष्म स्वरूपे विहरई अनवचने भेद नहीं कृषक जन प्राय होई संसार पाड़ी विनाशई से काल मुखे जीव रही नाना विवादे हिंसा बही करन्ति नाना छंद माया हृदय न बसे जीवे दया निर्दय भावे मूढ़पणे कालग्रासई पुण्यहीने ताहार नाही पक्षापक्ष सकल करई से भक्ष ए जीवती मतिहीन अर्थ संचयी प्रतिदिन जे अर्थे मृत्यु उपगत न जाने मूढ़ समस्त अनित्य देह न बुझई व्यापार करे दुख सही गृह कलत धन आदि एणे करई नित्य बुद्धि गृह कल ए देह सुत दारा महे मोहर बोली नित्य कहे ए माया मोहे पड़ी अछि एणु न बुझई किछि संसार मध्य जीव माने निरते भ्रमन्ति अज्ञाने जावत जोनिरे भ्रमन्ति सर्वत्र फुटिन मरन्ति ए घर दुख सुख मने वैराग्य न जन्मे अज्ञाने जेबे नरके कीट होई अत्यंत सुख तामणई करई नरक आहार तथापि दुख नहे तार
ସେ ଦେହ ତ୍ୟାଗ ନ ଇଚ୍ଛଇ ଅଜ୍ଞାନ ମୋହେ ସ୍ନେହ ବହି ଦେହ କଳତ୍ର ସୁତ ଘର ପଶୁ ଭୃତ୍ୟାଦି ବନ୍ଧୁ ମୋର ମନକୁ ଏଣି ଦୃଢ଼ କରେ ସୁଖ ମଣଇ ଦୁଃଖ ଘରେ ମଣଇ କୃତାର୍ଥ ହୋଇଲି ଅନେକ ସୁଖ ମୁଁ ଲଭିଲି ମତୁଲ୍ୟ ନାହିଁ ଭାଗ୍ୟବନ୍ତ କେ ଅଛି ମୋ ସମସ୍ତ ତହିଁରେ ଯେତେ ଦୁଃଖ ହୁଏ ନ ବୁଝେ ପଡ଼ି ମାୟା ମୋହେ ଘୋର ଗହନ ମାର୍ଗେ ହୁଡ଼ି ଅଜ୍ଞାନୀ ଭ୍ରମେ ଦୁଃଖ ପଡ଼ି ସେ ସର୍ବ ସୁଖ ପ୍ରାୟ ମଣେ କୃଷ୍ଣ ନ ଭଜେ ଏକ କ୍ଷଣେ କୁଟୁମ୍ବ ପୋଷଣ ଉପାଏ ନିରତେ ଆକୁଳ ହୃଦୟେ ତାଙ୍କ ପୋଷଣେ ଚିନ୍ତା କରେ ଦଗଧି ମରେ ଦୁଃଖ ଘରେ କ୍ଷଣେ ନ ପାରେ ଗୃହେ ବହି ବାଣିଜ୍ୟ ନାବ ପ୍ରାୟ ହୋଇ ସ୍ନେହ ବନ୍ଧନେ ଦିବାନିଶେ ସ୍ୱବସନ ହେ ଅବକାଶେ করে কুরিত কর্মমান এমন্ত এ মূঢ় জ্ঞান অসতি দুষ্টা নারী ঘরে বিবিধ ছন্দ মায়া করে তার বসরে নিত্য থাই সেবক জন প্রায় হই তা বাক্য শুনি তোষ মনে লঙ্ঘি ন পারে রাত্র দিনে নয়ন থাও ন দেখই অন্ধ জলকা প্রায় হই সে মন ইন্দ্রিয় হরিণী তার সন্তোষে নিত্য প্রাণী কেবল মন্দ ভাগ্য হই কুটুম্ব পোষি ন পারই এণু হরই পরধন নাশই পূর্ব জন্ম পুণ্য দরিদ্র জীবনে বঞ্চাই নানা আপদ পীড়া পাই বৃথা উদ্যমে ফুটি রহে আউ সম্পদ কেবে নহে সর্বদা হুই কৃপণ করই নিত্য অর্থ ধ্যান অর্থবিহীনে চিন্তাকুল শরীর দুঃখে তা নির্বল শ্বাস উঠই নিরন্তর এমন্তে নাশই শরীর অত্যন্ত বৃদ্ধ ভাব পাই কুটুম্ব পোষি ন পারই সামর্থ্যহীনে নিজ ঘরে পঞ্চাই অতিথি বেভারে বন্ধ ভব বন্ধনে অঙ্গ ফুটে কফ নিরোধে কণ্ঠ তটে স্মরণ বিস্মরণ করে শোয়ে শিথিল কলে বরে উঠি ন পারি অসমর্থে তা দেখি পুত্র দ্বারা ভূতে করন্তি অতি অপমান बोलन्ति निन्दित वचन ताहाकु केहि न गणन्ति नाना वचने गाଳି दियन्ति बन्धी स्वरज प्राय होई प्रभाव भर्षना सहई किछि न पारे तुण्डे कहि अंतरे अपमान बही तारातनय आदि जेते आदर छाड़न्ति दूरिते जेबा आदर पूर्वे थिला से पूर्व स्नेह सबु गला ताहांकु ज्ञान्ति बन्धु जने दूरे तेजन्ति दुख मने
जेह्ने कृषक वृद्ध गावे मारी तेजंती अन्य ठावे तेसने दारादि सकळे वृद्धକୁ न सेवन्ती हेळे तथापि स्नेह न छाड़ई गृहादि भारतକୁ छई तथापि दया न करती निष्ठुर बाके गाଳି दियंती दुखेण पोषिला जाहाकु से सर्प छाड़िले ताहाकु जरा हरन्ते रूपकान्ति तेबे न छाड़े स्नेहती मरण निकट होइला वैराग्य केबे न सरिला दारा तनय भक्ष्यतारे दियन्ति अति हतादरे कर्म आयते जेबा पाई सन्तोष नेहे थाहा खाई भुंजई गृहान्तरे जाई संकीते श्वान प्राय होई चिंता प्रजरे दुख माना रोग बढ़ई प्रतिदिन उदारे कंपई शरीर भक्ष्यई अल्प आहार किछि न बोले अहंकारे भितरे पक्षी प्राय झुरे दिन कु दिन तनु क्षीण शेषने पुरुण बसन आहार हीरे चिंता छने न पचे मंद हुतासने आहार अल्प भक्षई दुर्बले उठी न पारई खर पवन नासाद्वारे बहई अति दीर्घतरे शब्द अति भयंकर जेने गभीर खम्भूश्वर गृह बाहारे आसी रहे कफ निवारे शक्ति नहे कफे पूरित नाड़ी मान श्वास न चलई समान काशरे वायु ऊर्ध्वगत तेणु नयन बहिगत जेणु पवन मंद होई वचन न पारई कही सर्वदा उठे काश श्वास एणे लभई बहु क्लेश कंठ हुई घूर घूर वचन नुहई बाहार प्राण हुई कंठ तट जीवन होए छटपट कांधई बंधु मुख चाही बदन वाक्य न स्फुरई चिंतई कि रूपे मरिबी काहीं केवल मार्गे जीवी मोर मरणे पुत्र नारी केमन्ते थिबे गृह करी दुखे संचिली जेते धन ममले एहा नेब आन एजे होइबे अरक्षित एणु व्याकुल हुए चित भितरे आकुले कांदई ता मन केही न जानई जीवन दहे दाराधने गोविंद न स्फुरे अज्ञाने बाली सजारे सोई देई बंध बांधवे बेढ़ी तहीं सकल करंती रोदन श्रवणे डाकंती सघन एतात बोली के डाकई ता गुण भाली के रोदई केहू डाकंती पुत्र भाई पत्नी डाकंती हे गोसाई नाना प्रकारे से रोदंती ता दुख केही न घेनती
ସେ କାଳ ପାଶେ ବନ୍ଦୀ ହୋଇ କିଞ୍ଚିତ୍ ବାକ୍ୟ ନ ଭାଷଇ ପୀଡ଼ିତ ମୃତ୍ୟୁ ଦୁଃଖ ଘୋରେ କୁଟୁମ୍ବ ଭରଣ ବ୍ୟାପାରେ। ଶୁଣ ଜନନୀ ଏକ ଚିତ୍ତେ ସଂସାର ଦୁଃଖ ସୁଖ ଏତେ ମନ ନିବିଷ୍ଟ ତହିଁ କଲା ଇନ୍ଦ୍ରିୟ ଜିଣି ନ ପାରିଲା। ତେଣୁ ହୋଇଲା ମୃତ୍ୟୁ ତାର ଏ ଦଣ୍ଡ ଅତି ଭୟଙ୍କର। ବନ୍ଧୁ ସୁଜନେ ସର୍ବେ ଥାଇ ତା ଦୁଃଖ ଭାରି କେହି ନୁହେଁ। ବ୍ୟର୍ଥେ ପୋଷିଲା ତାଙ୍କୁ ଦୁଃଖେ ଏବେ ସେ ତେଜିଲେ ବିମୁଖେ। ପ୍ରାଣ ଯିବାର ବେଳେ ମାଏ ଅତି ବେଦନା ଜୀବ ପାଏ। ଘୋର ବ୍ୟଥାରେ ନଷ୍ଟ ମତି ଚେତନା ରହିତ ହୁଅନ୍ତି। ଏମନ୍ତେ ଜୀବନର ଅନ୍ତେ ବେଗେ ମିଳନ୍ତି ଯମଦୂତେ। ପ୍ରଚଣ୍ଡ ରୂପ ଭୟଙ୍କର ଉଦଣ୍ଡ ଦଣ୍ଡ ପାଶଧର। ତାହାଙ୍କ ରୂପକୁ ଅନାଇ ଅଜ୍ଞାନେ ବିକଳେ କମ୍ପଇ ପାପୀଙ୍କି ଘେନି ଯିବା ପାଇଁ ସକ୍ରୋଧ ନୟନେ ଅନାଇ। ତାଙ୍କୁ ଦେଖନ୍ତି ପାପୀ ଜନ ହୃଦୟ ଭୟେ କମ୍ପମାନ। ଆରତି ଛାଡ଼େ ମଳମୂତ୍ର ସର୍ବତ୍ର କମ୍ପମାନ ଗାତ୍ର। ଯମ ଡଗରେ ଆଗ ସରି ଯାତନା ପୁରୁଷକୁ ଧରି। ବନ୍ଧନେ ନ କରନ୍ତି ଦେ ତର୍ଜନ୍ତି ରାଜଭଟ ପ୍ରାୟେ। ବନ୍ଧନ କରି ଚର୍ମ ପାଶେ ଦଣ୍ଡ ପ୍ରହାରୀ ମହାରୋଷେ। ସେ ରୂପ କେହି ନ ଦେଖନ୍ତି ଅନ୍ଧାର ପଥେ ଘେନି ଯାନ୍ତି। ପଥରେ ଗମନ୍ତି କୁକୁର ରୋଷେ କାଟନ୍ତି ତା ଶରୀର। ତାହାଙ୍କ ରୂପ ଦେଖି ଡରି କାନ୍ଧଇ ଉଚ୍ଚ ନାଦ କରି। ତୀକ୍ଷଣ ଦର୍ଶନେ ଖଣ୍ଡ ବେଗେ କରନ୍ତି ତାର ପିଣ୍ଡ। ବିକ୍ରମେ କରନ୍ତି ଭକ୍ଷଣ କରଇ କାତରେ ରୋଦନ। ସେ ଅତି କଷ୍ଟେ ପୀଡ଼ା ପାଇ ନିଜ ପାତକ ସୁମରଇ। ଉଠି ପଡ଼ଇ ସେ ଭୂତଳେ ଘୋର ପ୍ରହାର ଭୟାକୁଳେ। କ୍ଷୁଧା ପିପାସା ଦୁଃଖାକୁଳେ ପଥରେ ନିଅନ୍ତି ସତ୍ୱରେ। ବୈତରଣୀ ନଦୀ କୂଳେ ବାଲୁକା ଜଳଇ ଅନଳେ। ତପ୍ତ ବାଲୁକାମୟ ପଥ ସେ ଉଷ୍ଣ ବାୟୁ ସନ୍ତାପିତ। ସୂର୍ଯ୍ୟ କିରଣ ଦାବାନଳ ସନ୍ତପ୍ତ କରେ ଅତି ବେଳ। ଜଳି ତାପଇ ଅତି ଘରେ ସେ ତାପ କେଶହୁ ଶରୀରେ। ତହୁ ତପତ ବାଲୁକାରେ ପ୍ରବେଶ କରାନ୍ତି ସତ୍ୱରେ। ଯେବେ ନ ପଶେ ଭୟ କରି ତକ୍ଷଣେ ଶିରେ ଯଷ୍ଟି ମାରି। କ୍ଷଣେ ବିଶ୍ରାମ ନ କରନ୍ତି ଅନେକ ଘୋର ଶାସ୍ତି ଦିଅନ୍ତି। ଯେ ମାର୍ଗେ ଜଳ ବୃକ୍ଷ ନାହିଁ ପ୍ରାଣ ସମ୍ଭାଳିବ ସେ କାହିଁ। ଆଶ୍ରୟ ଉଦକ ନ ମିଳେ ସମର୍ଥହୀନେ ଭୟେ ଚଳେ। ଏମନ୍ତେ ପଥେ ଧ୍ୟାନିନ୍ତରି ଏକାନ୍ତେ ନିଜ କର୍ମ ସ୍ମରି। ପଢ଼ି ଉଠଇ ଦୁଃଖେ ଶ୍ରମେ ମୂର୍ଚ୍ଛିତ ହୋଇ ଜ୍ଞାନ ଭ୍ରମେ। ମାରନ୍ତେ ସତ୍ୱରେ ଉଠଇ
ଅଜ୍ଞାନେ ପୁଣି ସେ ପଡ଼ଇ ସେ ଦୂତେ ଦୟା ନ କରନ୍ତି ଦୁଃସହ ମାର୍ଗେ ଘେନି ଯାନ୍ତି ଗହନ ଘୋର ଅନ୍ଧକାରେ ନିଅନ୍ତି ପାପୀକୁ ଯତ୍ନରେ ପଥ ଦୃଶ୍ୟେ ହୁଡ଼ି ପଡ଼େ ମୁଣ୍ଡେ ପ୍ରହାରନ୍ତି ନିବିଡ଼େ ଏମନ୍ତ ଦୁଃଖେ ପାପୀ ଜନ প্রবেশ যমর ভুবন নবনবতি পরমিত সহস্র যোজন সে পথ বেনিবা তিনি মুহূর্তরে প্রবেশ କରନ୍ତି ସେଠାରେ ଯମ ନିକଟେ ତାକୁ ନେଇ ବୋଲନ୍ତି ଶିରେ କର ଦେଇ ভো ধর্মরাজ তো বচনে আনিলু তোর সন্নিধানে সে যম করণে হকারি তা পাপ সুকৃত বিচারি সুকৃতি রহে স্বর্গলোকে নারকি পড়ই নরকে কহନ୍ତି প্রভু নারায়ণ পাপী যাতনা মাতা শুণ ସେ ପ୍ରାଣୀ ନରକେ ପଡ଼ନ୍ତି ଦୁର୍ଗମ ତାହାଙ୍କ ଦୁର୍ଗତି ତହିଁ ଦଣ୍ଡନ୍ତି ଅନୁକ୍ଷଣ ମସ୍ତାକ ସର୍ବାଙ୍ଗ ଚରଣ ତଦନ୍ତେ ଦହନ୍ତି ଅନଳେ ହୃଦୟ ନିର୍ଘାତ ଚହଳେ ଅତ୍ୟନ୍ତ ପୀଡ଼ାରେ ବ୍ୟାକୁଳ ক্ষুদারে হয়ে জ্ঞান ভোল আপন হস্তে দেহ মাংস কাটি ন করুথাই গ্রাস অথবা কাটি যান্তি পর তাহা ভক্ষয়ী পাপী নর গৃধ্র কুকুর যমপুরে পাপিঙ্কি বেঢ়ିଣ ସତ୍ୱରେ ଓଟାରି ନିଅନ୍ତି ନାଡ଼ିଗଣ ତଥାପି ନ ଛାଡ଼ଇ ପ୍ରାଣ ମିଳନ୍ତି ମହାସର୍ପେ ଦଶନ୍ତି ତାର ଦେହେ କୋପେ ମତ୍ସ୍ୟ କଚ୍ଛପ ତା ଶରୀର ବେଢ଼ି ଭକ୍ଷନ୍ତି ନିରନ୍ତର କ୍ରୂର ପ୍ରହାରେ ତାର ପିଣ୍ଡ କାଟି କରନ୍ତି ଖଣ୍ଡ ଖଣ୍ଡ ଉତାନେ ପକାଇ ଧରଣୀ ଗଜେ ମାରନ୍ତି ଦନ୍ତ ଆଣି ତସନେ ଶରୀର ଚିରନ୍ତି ପର୍ବତ ଶିଖରୁ ପକାନ୍ତି ତଦନ୍ତେ ଖାତ ଖୋଳି ରୁନ୍ଧି ଧୂମ ପୁରାନ୍ତି ନିରବଧି ବୁଡ଼ାଇ ରଖନ୍ତି ଜଳରେ ପଥର ଲଦି ତା ଉପରେ ଆକୁଳେ ଗୋଦଇ ବିକଳେ ମୁଖେ ପିଟନ୍ତି କୋପାନଳେ ଏମନ୍ତ କର୍ମର ଆୟତେ ନାନା ଯାତନା ଦଣ୍ଡ ଯେତେ ଚତୁର ଅଣିତି ନରକେ ନେଇ ଭୁଞ୍ଜାନ୍ତି ଏକେ ଏକେ ଏମନ୍ତେ ସଂସାର ଭ୍ରମଣେ ବ୍ୟାକୁଳ କୁଟୁମ୍ବ ପୋଷଣେ ଅନ୍ତେ ଯମର ପୁରେ ଯାନ୍ତେ କେହି ନ ଯାନ୍ତି ତାର ସାଥେ ବନ୍ଧୁ ବାନ୍ଧବ ପରିଜନେ ଦହନ କରି ସମସାନେ ବିମୁଖେ ନିଜ ପୁରେ ଯାନ୍ତି ତା ସଙ୍ଗେ କେହି ନ ରହନ୍ତି ଅର୍ଜିଲା ପାପ ପୁଣ୍ୟ ବେନି ପଥେ ଘମନ୍ତି ତାକୁ ଘେନି ଏ ଦୁଇ ବଳେ ପରଲୋକ ଭୋଗ କରଇ ଏକେ ଏକେ ଅଧର୍ମେ ଧନାର୍ଜନ କରି କୁଟୁମ୍ବ ପୋଷଣର କରି ଧମନ ସଞ୍ଚେ ରେଣୁ ମାତ୍ରେ ନିତ୍ୟମଜଇ ଦାରା ସୁତେ ତାହାର ନାହିଁ ପର
ଅନ୍ତେ ନରକ ମାତ୍ର ସାର। ଏମନ୍ତେ କର୍ମର ଆୟତେ ଚଳନ୍ତି ସ୍ୱର୍ଗ ନର୍କ ପଥେ। ତାମିଶ୍ର ଆଦି ଯେ ଯାତନା କେତେ ତା କରିବି ବର୍ଣ୍ଣନା। ପାତକୀ ସକଳ ଭୁଞ୍ଜଇ ସ୍ୱକର୍ମ ପାଶେ ବଧ ହୋଇ। ଯେତେ ଅଛନ୍ତି ନର ନାରୀ ସର୍ବେ ଯାତନା ଅଧିକାରୀ। ଉଭୟ ସଙ୍ଗେ ଏ ନରକ ଭୁଞ୍ଜଇ ସଦା ପାପୀ ଲୋକ। ଭୋମାତ ଦେଖ ସୁବିଚାରେ ନରକ ସ୍ୱର୍ଗ ଏହିଠାରେ। ନରକ ରାଜ ଦଣ୍ଡ ଆଦି ଏହା ବୋଲନ୍ତି ଶାସ୍ତ୍ରବାଦୀ। ଯେ ଉପଭୋଗ ସ୍ୱର୍ଗ ସୁଖ ଏଠାରେ ଦେଖ ତା ପ୍ରତ୍ୟକ୍ଷ। ଏବେ ନିବୁଝ ପରିମାଣି ବିବେକ ମୁଖେ ଶାସ୍ତ୍ର ଶୁଣି। ରୂପ କୁଟୁମ୍ବ ଯେ ପୋଷେ ନିଜ ଉଦର ପରିତୋଷେ। ଏବେ ନିସଙ୍ଗତେ ନ ଯାଇ ଛାଡ଼ି ନ ଏକା ସେ ଚଳଇ। ଭୁଞ୍ଜଇ ଆପେ କର୍ମ ଫଳ ତାଠାରୁ ନାହିଁ ବଢ଼ିଆର। ତେଜିଣ ନିଜ କଳେବର ଏକା ସେ ଗମେ ଯମପୁର। ଅଧର୍ମେ ପ୍ରାଣୀ ହିଂସା କରି ଯେ ଦେହ ପୋଷେ ସ୍ନେହ ଭରି। ସେ ଦେହ ତେଜିଣ ଯେ ଯାଇ ପାପକୁ ପୃଷ୍ଠରେ ବସାଇ। ଏକା ସେ ନରକ ଭୁଞ୍ଜଇ ଦ୍ୱିତୀୟ ସଙ୍ଗତେ ନ ଯାଇ। କୁଟୁମ୍ବ ପୋଷଣର ଫଳ ତାହାର ଯେତେକ ସମଳ। ସେ ଫଳ ଈଶ୍ୱର ଦିଅନ୍ତି ପାପୀ ହି ଏକାନ୍ତେ ଭୁଞ୍ଜନ୍ତି। ଧନ ହରାଇ ଯେହ୍ନେ ନର ମନରେ ହୁଅଇ ଆତୁର। ତେସନ ପାପ କରେ ପ୍ରାଣୀ ବ୍ୟାକୁଳେ ଭୁଞ୍ଜେ ପୁଣ ପୁଣି। ସେ ଦୁଃଖ ନ ଭୁଞ୍ଜଇ ପର ତେସନେ ନରକ ଆହାର। କେବଳ ଅଧର୍ମ ଆଚରି କୁଟୁମ୍ବ ପୋଷଣ ଯେ କରି। ଗମଇ ଅନ୍ଧ ତାମିଶ୍ରକୁ ଉଦ୍ଧାର ନାହିଁ କାହିଁ ତାକୁ। ଅନ୍ଧ ତାମିଶ୍ର ଯାର ନାମ ତାହାଇ ନରମ ଚରମ। ସେ ତହିଁ ଗମନ କରଇ ବହୁତ କାଳ ତହିଁ ଥାଇ। ତାର ନରକ ଭୋଗ ଅନ୍ତେ ଆପଣା କର୍ମର ଆୟତେ। ଯେତେକ ଯାତନା ଅଛଇ କ୍ରମେଣ ସକଳ ଭୁଞ୍ଜଇ। ସେ ପାପ ପୁଣ୍ୟ ଅବଶେଷ କର୍ମ ସେ ଉଦରେ ପ୍ରବେଶ। ଶ୍ୱାନ ଶୂକର ଆଦି ଯୋନି ପାପୀ ଲୋଭଇ କର୍ମ ଘେନି। ଭୁଞ୍ଜନ୍ତି ପ୍ରାଣୀ ଦେହ ଘେନି କହିବା ଶୁଣ ଗୋ ଜନନୀ। କ୍ରମେ ତା ପାପ କ୍ଷୀଣ ହୋଇ ପୁଣି ସେ ନର ଜନ୍ମ ପାଇ। ଏମନ୍ତେ ମାତାର ସମୀପେ ଗୋବିନ୍ଦ କପିଳ ସ୍ୱରୂପେ। ଯେତେ କହିଲେ ଜ୍ଞାନବାଣୀ ସୁଜନ ଜନେ ଏହା ଶୁଣି। ତରିବ ଭବ ବନ୍ଧ ପାଶ କହଇ ଜଗନ୍ନାଥ ଦାସ। ଇତି ଶ୍ରୀମଦ୍ଭାଗବତେ ମହାପୁରାଣେ ପରମହଂସ ସଂହିତାୟାଂ ତୃତୀୟ ସ୍କନ୍ଧେ କପିଳୋପାଖ୍ୟାନେ କର୍ମ ବିପାକ ନାମ 300 ଅଧ୍ୟାୟ।